ܗܕܝܐ ܟܠܝܐ ܝܘܚ ܟܣ ܩܝܡܬܐ ܕܟܬܝܒܬܐ ܝܠܗ ܐܠܗ ܐܘܪܡܝܐ ܒܐܬܘܬ̈ܐ ܕܐܘܪܘܣܢܝܐ، ܘܐܝܟ ܕܒܚܙܝܐ ܝܘܚ ܝܠܗ ܐܦ ܨܠܡܐ ܕܐܠܗܐ ܐܫܘܪ ܥܠ ܕܐܗܐ ܩܝܡܬܐ ܓܘ ܡܬܐ ܕܐܘܪܡܝܐ، ܗܠܒܬ ܡܬܐ ܐܬܘܪܝܬܐ ܐܘܪܡܝܐ ܒܐܬܪܐ ܕܪܘܣܝܐ. ܚܫܚܬܐ ܝܠܗ ܠܡܕܟܘܪܐ ܕܐܗܐ ܩܝܡܬܐ ܦܝܫܬܐ ܝܠܗ ܫܘܬܐܣܬܐ ܫܢܬܐ 2014، ܐܝܡܢ ܕܝܗܘܐ ܥܘܗܕܢܐ ܕ90 ܫܢ̈ܐ ܕܡܬܐ ܕܐܘܪܡܝܐ. ܘܬܪܝ ܦܪ̈ܨܘܦܐ ܝܩܝܪ̈ܐ ܚܫܚܬܐ ܝܠܗ ܕܫܡܝܗܝ ܦܐܫ ܕܟܝܪܐ ܠܐܟܐ، ܘܐܢܝ ܕܝܢܐ ܡܝܩܪܐ ܒܝܬܠܝ ܝܘܢܢܘܒ ܘܡܝܩܪܐ ܐܘܓܝܢ ܕܢܝܠܘܒ. ܐܢܝ ܬܪܝ ܦܪ̈ܨܘܦܐ ܫܘܬܐܣܢܐ ܠܐܗܐ، ܡܘܩܡܢܐ ܠܐܗܐ ܩܝܡܬܐ. ܘܥܕܥܐܕܐ ܕܐܘܪܡܝܐ ܕܫܢܬܐ 2000، ܥܕܥܐܕܐ ܕܚܘܒܐ ܓܘ ܡܬܐ ܐܬܘܪܝܬܐ ܐܘܪܡܝܐ ܕܫܢܬܐ 2017 ܦܝܫܠܗ ܚܬܝܡܐ ܬܡܠ ܒܪܡܫܐ. ܘܗܕܝܐ ܒܫܒܩܘܚ ܠܐܗܐ ܡܬܐ ܘܒܢܝ̈ ܡܬܐ ܒܫܝܢܐ ܘܒܕܝܪܚ ܟܠ ܚܕ ܡܢܢ ܠܒܝܬܗ. ܒܫܪܪܐ ܪܒܐ ܥܕܢܐ ܒܣܝܡܬܐ ܝܗܘܐ، ܐܢܝ ܬܠܬܐ ܝܘܡܢ̈ܐ ܗܘܐ ܠܗ ܐܝܟ ܚܕ ܚܠܡܐ، ܚܘܒܐ ܘܐܝܩܪܐ ܘܒܣܝܡܘܬܐ ܕܐܢܝ ܐܢܫ̈ܐ ܡܚܙܘܝܐ ܝܢܐ ܫܒܩܐ ܠܢ، ܕܝܠܗ ܚܕ ܚܫܐ ܝܩܘܪܐ ܐܝܡܢ ܕܝܘܚ ܒܫܒܩܐ ܠܐܗܐ ܡܬܐ ܘܒܫܒܩܐ ܠܐܢܝ ܦܪ̈ܨܘܦܐ ܘܒܪܓܫܚ ܐܝܟ ܚܕ ܟܐܦܐ ܝܩܘܪܐ ܕܝܗܘܐ ܝܠܗ ܥܠ ܨܕܪܢ ܐܝܡܢ ܕܝܘܚ ܒܫܒܩܐ ܠܗܝ. ܐܝܢܐ ܐܝܬܠܢ ܣܒܪܐ ܕܗܡܫܐ ܒܢܝ̈ ܥܡܢ ܟܠ ܕܘܟܬܐ ܕܗܘܐ ܠܢ ܐܣܘܪܐ ܒܚܕܕܐ، ܐܣܘܪܐ ܒܐܘܪܚܐ ܕܐܢܝ ܬܘܩܢ̈ܐ، ܐܘܪܚܐ ܕinternet، ܒܣ ܐܦ ܐܝ ܠܐ ܝܠܗ ܡܠܝܢܬܐ، ܪܒܐ ܐܢܢܩܝܬܐ ܝܠܗ ܕܗܡܫܐ ܬܦܩܚ ܒܚܕܕܐ، ܘܒܛܠܒܐ ܝܘܢ ܡܢ ܒܢܝ̈ ܐܘܡܬܝ ܐܝܟܐ ܕܗܘܝ، ܕܐܬܝ ܠܐܟܐ، ܦܩܕܝ ܠܐܟܐ ܒܝܘܡܐ ܕܥܕܥܐܕܐ ܕܝܢܐ ܙܝܘܚܐ ܥܕܥܐܕܐ ܟܠ ܫܢܬܐ ܒܝܪܚܐ ܕܐܝܪ، ܩܕ ܫܪܟܝ ܥܡ ܒܢܝ̈ ܐܘܡܬܢ ܠܐܟܐ. ܡܛܠ ܓܘ ܕܐܢܝ ܬܠܬܐ ܝܘܡܢ̈ܐ ܕܥܕܥܐܕܐ ܦܝܫܐ ܝܠܗ ܐܝܐ ܡܬܐ ܩܢܛܪܘܢ ܕܟܠܝܗܝ ܐܬܘܪ̈ܝܐ ܕܪܘܣܝܐ. ܒܟܦܫܐ ܝܢܐ ܡܢ ܡܘܣܟܘ، ܡܢ Saint Petersburg، ܡܢ ܟܪܝܡܣܟ، ܡܢ ܡܕܝܢܬ̈ܐ ܐܚܪ̈ܢܐ، ܘܚܕܟܡܐ ܐܦ ܡܢ ܐܬܪ̈ܘܬܐ ܐܚܪ̈ܢܐ، ܚܕܟܡܐ ܦܪ̈ܨܘܦܐ ܡܢ ܐܬܪ̈ܘܬܐ ܕܒܕܪ ܒܐܬܝܐ ܝܢܐ. ܪܒܐ ܣܢܝܩܬܐ ܝܠܗ ܕܐܬܘܪ̈ܝܐ ܟܦܫܝ ܠܐܟܐ ܘܚܙܝ، ܘܟܡܐ ܕܐܡܪܢ، ܚܒܪ̈ܢܐ ܠܐ ܝܢܐ ܡܠܝܢ̈ܐ، ܐܢ ܠܐ ܐܢܫܐ ܚܙܐ ܒܓܢܗ. ܗܕܝܐ ܚܒܝܒܝ، ܐܦ ܐܚܢܢ ܒܫܒܩܘܟ ܠܘܟܘܢ ܒܫܝܢܐ، ܘܒܚܙܚ ܚܕܕܐ ܒܚܘܪܙܐ ܕܒܐܬܝܐ. ܚܬܐ ܓܢܐ، ܒܥܝܬ ܐܡܪܬ ܚܕ ܡܢܕܝ؟ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܚܬܘܢ ܟܠܘܟܘܢ ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܝܬܘܢ ܥܡܢ، ܩܕ ܝܬܘܢ ܒܚܙܝܐ ܚܘܪܙܐ ܕܝܢ، ܩܕ ܐܚܢܢ ܡܨܠܘܝܐ ܝܘܚ ܓܘ website ܗܓܝܢܐ ܐܬܘܪܝܐ ܠܐܝܩܪܐ ܕܟܠܘܟܘܢ. ܕܐܟܝ ܕܐܡܝܪܗ ܪܒܝ ܣܡܝܪ، ܝܘܡܐ ܐܚܪܝܐ ܝܠܗ، ܟܠ ܚܕ ܒܪܫܚ ܒܝܬܗ ܘܒܢܗ، ܘܗܡܘܢܐ ܝܘܚ ܩܕ ܓܘ ܕܥܬܝܕ، ܫܢ̈ܐ ܕܒܐܬܝܐ ܝܢܐ، ܟܠ ܚܕ ܡܢܘܟܘܢ ܒܬ ܡܚܒܝܬܘܢ ܐܬܝܬܘܢ ܥܠ ܕܐܗܐ ܡܬܐ ܫܦܝܪܬܐ، ܥܠ ܕܐܗܐ ܐܬܪܐ ܕܝܢ، ܘܐܬܝܬܘܢ ܥܠ ܡܬܐ ܕܐܘܪܡܝ ܘܚܙܝܬܘܢ ܠܗ ܡܬܐ، ܘܫܪܟܝܬܘܢ ܥܡܢ ܓܘ ܕܐܗܐ ܙܘܝܚܐ ܣܘܕܢܐ ܘܫܦܝܪܐ، ܩܕ ܐܗܐ ܫܢܬܐ ܝܗܘܐ ܓܗܐ ܕ26 ܐܗܐ ܙܘܝܚܐ ܒܫܡܐ ܕܚܘܒܐ. ܘܗܡܘܢܐ ܝܘܢ ܒܬ ܡܚܒܝܬܘܢ ܠܗ ܐܗܐ ܙܘܝܚܐ، ܘܒܬ ܗܘܝܬܘܢ ܦܨܝܚܐ، ܘܟܠ ܫܢܬܐ ܒܬ ܡܚܒܝܬܘܢ ܐܬܝܬܘܢ ܥܠ ܡܬܐ ܕܐܘܪܡܝ، ܣܒܒ ܕܡܓܕ ܪܒܐ ܒܣܝܡܬܐ ܝܠܗ ܘܪܒܐ ܣܘܕܢܬܐ ܝܠܗ. ܐܕܝܐ ܫܒܩܚ ܩܬܘܟܘܢ ܒܫܝܢܐ، ܘܕܥܪܚ ܠܒܝܬܘܬܢ ܘܗܕܪܚ ܠܗܘܢ ܐܢܝ ܚܘܪܙܢ ܘܡܨܠܚ ܠܗܘܢ ܒܬܪ ܒܬܪ ܕܥܘܕܠ، ܩܕ ܡܚܙܚ ܠܗ ܐܗܐ ܡܬܐ ܣܘܕܢܬܐ ܩܐ ܟܠܘܟܘܢ. ܦܘܫܘܢ ܒܫܠܡܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܫܠܡܐ ܫܠܡܐ ܩܐ ܟܠ ܐܬܘܪ̈ܝܐ. ܟܡܐ ܨܦܝܝ ܝܠܗ ܕܝܢ ܟܠܝܗܝ ܐܬܘܪ̈ܝܐ ܕܐܝܐ ܡܕܝܢܬܐ ܡܠܟܘܬܐ ܕܪܘܣܝܐ ܒܓܡܥܐ ܓܘ ܕܐܝܐ ܡܬܐ ܕܝܢ. ܡܘܚܙܘܝܐ ܚܕ ܚܘܒܐ ܩܐ ܟܠܗ ܐܬܘܪ̈ܝܐ. ܡܢ ܟܠܗ ܠܒܝ ܪܥܝܢܝ ܒܥܝܢ ܩܕ ܐܠܗܐ ܚܡܝ ܠܗ ܟܠܗ ܐܬܘܪ̈ܝܐ، ܐܠܗܐ ܝܗܒܠ ܠܗ، ܐܠܗܐ ܕܪܐ ܗܘܢܐ ܓܘ ܪܫܐ ܕܓܗܠ، ܩܕ ܦܚܡܝ ܕܗܘ ܒܒܝ ܐܬܪܐ ܟܘ ܥܕܢܐ ܠܐ ܡܢܫܝ ܠܗ. ܒܕܪܝܢܐ ܫܠܡܐ ܥܠ ܟܠ ܐܬܘܪ̈ܝܐ، ܥܠ ܟܠ ܐܬܘܪ̈ܝܐ ܕܐܝܐ ܕܘܢܝܐ. ܐܠܗܐ ܝܗܒܠ ܠܗ ܚܘܒܐ، ܦܨܝܚܘܬܐ. ܐܠܗܐ ܐܝܐ ܐܘܐ ܢܘܪܐ ܕܝܠܗ ܫܪܝܐ ܓܘ ܕܐܝܐ ܕܘܢܝܐ، ܓܘ ܣܘܪܝܐ، ܥܝܪܩ، ܐܘܟܪܝܢܐ، ܐܠܗܐ ܡܟܡܝ، ܐܠܗܐ ܝܗܒܠ ܚܘܒܐ. ܗܘܝܬܘܢ ܒܣܝܡ̈ܐ ܟܠ. ܐܠܗܐ ܝܗܒܠ ܠܘܟܘܢ ܚܝ̈ܐ ܝܪ̈ܝܟܐ، ܝܘܡܢ̈ܐ ܒܪ̈ܝܟܐ، ܦܝܪܩ ܠܘܟܘܢ ܡܢ ܓܘ ܕܐܘܐ ܢܘܪܐ ܕܝܠܗ ܫܪܝܐ ܓܘ ܕܗܝ ܕܘܢܝܐ. ܬܝ ܗܢܕܐ ܕܘܟܘܢ. ܡܘܕܝ ܐܡܪܢܘܟܘܢ؟ ܐܚܢܝ ܒܠܝܠܐ ܒܝܘܡܐ ܨܠܘܝܐ ܝܘܚ، ܒܛܠܒܐ ܝܘܚ ܡܢ ܐܠܗܐ، ܬܝ ܐܠܗܐ ܗܢܕܐ ܕܘܟܘܢ، ܐܝ ܐܘܐ ܢܘܪܐ ܡܟܡܝ ܠܗ ܕܝܠܗ ܫܪܝܐ ܓܘ ܕܐܝܐ ܕܘܢܝܐ. ܐܠܗܐ ܝܗܒܠ ܠܘܟܘܢ ܚܝ̈ܐ ܝܪ̈ܝܟܐ، ܝܘܡܢ̈ܐ ܒܪ̈ܝܟܐ، ܣܠܡܬܘܬܐ. ܬܐ ܟܠ ܕܣܘܪ̈ܝܐ ܕܘܢܝܐ، ܬܗܘܝ ܪܘܒܐ ܒܣܝܡ̈ܐ، ܬܗܘܝ ܨܚ ܣܠܡܬ، ܚܡܝ ܡܘܕܠ، ܠܐ ܦܠܫܝ، ܫܪ ܠܐ ܬܗܘܝܐ، ܘܕܝܬܐ ܘܕܬܐ. ܗܘܝܬܘܢ ܒܣܝܡ̈ܐ. ܫܡܘܟ ܡܘܕܝ ܝܠܗ ܩܕ ܝܕܥܝ ܟܠܗ ܐܡܢ ܡܝܩܪܐ ܡܢܝ ܝܠܗ؟ ܝܘܪܐ ܕܓܘܡܝܢ. ܐܢܐ ܡܢ ܚܠܢܪܢܐ، ܡܢ ܐܙܪܒܝܓܢ، ܗܘܝܢܐ ܬܡܐ. ܗܕܝܐ ܘܓܐ ܡܢ ܫܢܬ 68 ܒܚܝܢܐ ܓܘ ܡܘܣܟܘܦ. ܕܐ، ܕܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܫܠܡܐ ܠܘܟܘܢ ܐܬܘܪ̈ܝܐ، ܫܡܝ ܝܠܗ ܡܝܠܢܐ ܡܢ ܢܘܘܦܒܠܘܣܟ. ܫܠܡܝ ܚܘܒܝ ܩܪܝ ܩܐ ܟܠܢ ܐܬܘܪ̈ܝܐ ܕܘܢܝܐ، ܒܣܡܐ ܓܢܘܟܘܢ. ܒܣܡܬܐ ܪܒܐ، ܡܝܩܪܬܐ ܡܘܢܐ ܚܘܫܒܐ. ܒܣܡܬܐ ܪܒܐ، ܐܢܐ ܫܡܝ ܡܘܢܐ ܚܘܫܒܐ. ܪܒܐ ܚܕܝܐ ܝܘܢ ܕܐܬܐ ܠܝ ܠܐܟܐ. ܘܪܒܐ ܚܕܝܐ ܝܘܢ ܚܙܝܐ ܠܘܟܘܢ ܟܠܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ، ܘܐܢܐ ܪܒܐ ܚܕܝܐ ܝܘܢ ܚܙܝܐ ܠܘܟܘܢ. ܘܒܟܬܘܢ ܗܘܝܬܘܢ ܒܣܝܡ̈ܐ ܪܒܐ، ܘܪܒܐ ܚܕܝܚ ܩܐ ܕܐܗܐ ܐܬܝܬܘܟܘܢ، ܒܫܝܢܐ ܐܬܝܬܘܢ، ܥܠܝܢܐ ܐܬܝܬܘܢ، ܘܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ، ܡܘ ܒܥܝܬ ܐܡܪܬ، ܡܘ ܝܬ ܓܘ ܠܒܟܝ؟ ܗܘܝܬܘܢ ܒܣܝܡ̈ܐ ܪܒܐ، ܘܬܐ ܟܠܗ ܐܬܘܪ̈ܝܐ ܕܕܘܢܝܐ، ܒܚܝܠܐ ܕܐܠܗܐ ܟܠܢ ܒܓܡܥܚ ܒܚܕܕܐ ܘܒܗܘܚ ܚܘܒܢ̈ܐ، ܘܒܕ ܥܒܕܚ ܫܘܠܢ̈ܐ ܨܦܝܝ ܬܐ ܐܘܡܬܢ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܒܥܝܢ ܝܘܢ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ ܫܠܡܐ، ܪܒܐ ܚܕܝܐ ܗܘܝ، ܚܘܒܢܐ ܗܘܝ، ܩܐ ܟܠܗ ܡܬܝܢܐ ܗܘܝ، ܐܠܗܐ ܝܗܒܠ ܩܐ ܟܠܗ ܒܣܡܘܬܐ، ܓܢܣ ܗܘܝ، ܗܕܟܐ ܟܠ ܥܕܢܐ ܓܡܥܝ، ܚܕܝ، ܪܩܕܝ، ܓܚܟܝ، ܚܙܝ ܥܒܝܕܐ. ܡܘ ܬܢܝܢ؟ ܫܡܟܝ ܡܘܕܝ ܝܠܗ؟ ܣܘܣܢܐ. ܩܐ ܟܠ ܒܢܝ̈ ܐܪܙܢ ܫܠܡܐ. Всё, спасибо. ܓܘܢܩ̈ܐ ܕܣܘܪܝܝ. ܐܢܐ ܣܘܪܝܝ ܝܘܢ уже 80 ܫܢ̈ܐ ܝܢܐ. ܒܟܠܗ ܠܒܝ ܒܥܝܢ ܩܕ ܣܘܪܝܝ ܓܘ ܕܐܗܐ ܕܘܢܝܐ ܚܕ ܩܐ ܕܗܘ ܐܚܪܢܐ ܗܘܪܡܬ ܡܚܙܝ. ܥܐܕܘܟܘܢ ܗܘܐ ܒܪܝܟܐ. ܣܘܪܝܝ ܕܝܢ ܣܒ̈ܐ، ܩܡܬܐ ܟܐ ܐܡܪܝ ܗܘܘ ܥܕܢܐ пожелания، ܐܠܦ̈ܐ ܕܚܝ̈ܐ ܗܘܝ ܡܘܪܝܬܘܟ ܠܢܝ. Хотя, понятное дело, ܐܠܦ̈ܐ никак не могут, ܠܐ ܗܘܝ. Ну, ܩܐ ܟܠܦܬܘܟܘܢ ܕܘܥܐ ܝܗܒܢ، ܗܘܝܬܘܢ ܒܪܝܟܐ ܒܘܪܟܐ. Всё, ܫܒܩܢܘܟܘܢ ܒܫܝܢܐ. ܒܣܝܡܐ ܪܒܐ، ܒܣܝܡܐ. ܫܠܡܐ ܩܐ ܟܠ ܣܘܪܝܝܐ، праздник ܟܠܗ ܒܪܝܟܐ. ܩܝܡܘܬܐ ܬܢܝ. ܚܘܫ ܗܕܟܐ ܚܘܕܝܐ ܟܠ ܥܕܢܐ ܗܘܝܢܝ ܐܗܐ ܚܘܒܐ ܕܚܙܡܘܠ ܩܐ ܟܠ ܥܠܡܢ، ܟܠܢ ܗܘܚ ܚܙܡܐ ܨܚ ܣܠܡܬ، мир чтоб был на всей земле. ܗܐ، ܚܘܫ ܨܚ ܒܣܡܘܬܐ ܗܘܝܐ ܩܐ ܟܠ ܥܠܡܢ، ܚܘܫ ܚܘܒܐ ܗܘܝܐ، всё. ܚܘܒܐ. ܫܠܡܐ ܩܐ ܟܠ ܣܘܪܝܝܐ، ܗܐ. ܫܠܡܐ ܠܘܟܘܢ، ܩܐ ܟܠ ܐܬܘܪ̈ܝܐ ܫܠܡܐ ܒܕܪܝܢ. ܗܘܝܬܘܢ ܪܒܐ ܒܣܝܡ̈ܐ، ܐܬܐ ܠܘܟܘܢ، ܐܟܠ ܠܘܟܘܢ، ܫܬܐ ܠܘܟܘܢ. ܟܠ ܐܬܘܪ̈ܝܐ ܬܝܡܘܢ ܓܘ ܐܘܪܡܝܐ، ܚܙܝܬܘܢ ܕܐܟܝ ܨܦܝܝ ܟܣܠܢ ܕܐܟܝ ܫܦܝܪ̈ܐ ܟܠ ܐܢܫ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܫܠܡܐ ܠܘܟܘܢ ܟܠ ܣܘܪ̈ܝܐ ܕܕܘܢܝܐ. ܐܢܐ ܪܒܐ ܒܥܝܢ ܫܬܦ ܐܬܝܬܘܢ ܠܐܟܐ ܟܣܠܢ ܓܘ ܐܘܪܡܝܐ، ܥܠ ܕܐܘܐ ܫܦܝܪܐ праздник ܚܘܒܐ. ܗܘܝܬܘܢ ܣܓ ܣܠܡܐ، ܚܕܝܐ، ܦܨܝܚܐ، ܪܒܐ ܒܚܕܚ، ܬܝܡܘܢ ܟܣܠܢ.